ନମସ୍କାର, ସୁପ୍ରଭାତ। ଆସନ୍ତୁ, ଏଇ ସୁନ୍ଦର ଦିନଟିକୁ ଆରମ୍ଭ କରିବା ଭଗବାନଙ୍କ ନାମ ନେଇ, ଯାହାକି କେବେ ଆଉ ଆମ ଜୀବନରେ ଆସିବ ନାହିଁ। ପ୍ରଥମେ ସମସ୍ତଙ୍କ ପାଇଁ ମଙ୍ଗଳ କାମନା ପୂର୍ବକ ପ୍ରାର୍ଥନା କରିବା, ଗାୟତ୍ରୀ ମନ୍ତ୍ର ଏବଂ ତାପରେ ସୂର୍ଯ୍ୟ ନମସ୍କାର। ସୂର୍ଯ୍ୟ ନମସ୍କାର ଏଥିପାଇଁ ଅଭ୍ୟାସ କରିବା ପ୍ରତିଦିନ, ତ କାରଣ ହେଉଛି ଆମ ଶରୀର ଭିତରେ ବିଭିନ୍ନ ପ୍ରକାର ହରମୋନ୍ ସବୁ ସିକ୍ରେସନ୍ ହୋଇଥାଏ ଏବଂ ତା'ର କାରଣ, ତା'ର ଲାଭ ଗୁଡ଼ା ମଧ୍ୟ ବିଭିନ୍ନ ପ୍ରକାର। ତା'ର ଯଦି ବ୍ୟତିକ୍ରମ ହୋଇଥାଏ, ଆମ ଶରୀରରେ ବିଭିନ୍ନ ପ୍ରକାର ସମସ୍ୟା ଦେଖାଯାଇଥାଏ ଆଉ ଏଇ ସୂର୍ଯ୍ୟ ନମସ୍କାର ତାହା ମଧ୍ୟ ରେଗୁଲେଟ୍ ହୋଇଥାଏ। ଆସନ୍ତୁ ଆରମ୍ଭ କରିବା। ଓଁ ସର୍ବେ ଭବନ୍ତୁ ସୁଖିନଃ, ସର୍ବେ ସନ୍ତୁ ନିରାମୟା, ସର୍ବେ ଭଦ୍ରାଣି ପଶ୍ୟନ୍ତୁ, ମା କଶ୍ଚିत् ଦୁଃଖଭାଗ୍ ଭବେत्। ଓଁ ଭୂର୍ଭୁବସ୍ୱଃ ତତ୍ସବିତୁର୍वरेण्यं ଭର୍ଗୋ ଦେବସ୍ୟ ଧୀମहि ଧିयो यो ନଃ ପ୍ରଚୋଦୟାत्। ସୂର୍ଯ୍ୟ ନମସ୍କାର। ଓଁ ମିତ୍ରାୟ ନମଃ, ଓଁ ରବେ ନମଃ, ଓଁ ସୂର୍ଯ୍ୟାୟ ନମଃ, ଓଁ ଭାନବେ ନମଃ, ଅଗ୍ରାୟ ନମଃ, ଓଁ କୃଷ୍ଣେ ନମଃ, ହିରଣ୍ୟଗର୍ଭାୟ ନମଃ, ମାରୁତେ ନମଃ, ଆଦିତ୍ୟାୟ ନମଃ, ସାବିତ୍ରେ ନମଃ, ଅର୍କାୟ ନମଃ, ଭାସ୍କରାୟ ନମଃ। ଅମିତ୍ରାୟ ନମଃ, ରବେ ନମଃ, ସୂର୍ଯ୍ୟାୟ ନମଃ, ଭାନବେ ନମଃ, ଖଗାୟ ନମଃ, କୃଷ୍ଣେ ନମଃ, ହିରଣ୍ୟଗର୍ଭାୟ ନମଃ, ମାରୁତେ ନମଃ, ଆଦିତ୍ୟାୟ ନମଃ, ସାବିତ୍ରେ ନମଃ, ଅର୍କାୟ ନମଃ, ଭାସ୍କରାୟ ନମଃ। ଅମିତ୍ରାୟ ନମଃ, ରବେ ନମଃ, ସୂର୍ଯ୍ୟାୟ ନମଃ, ଭାନବେ ନମଃ, ଖଗାୟ ନମଃ, କୃଷ୍ଣେ ନମଃ, ହିରଣ୍ୟଗର୍ଭାୟ ନମଃ, ମାରୁତେ ନମଃ, ଆଦିତ୍ୟାୟ ନମଃ, ସାବିତ୍ରେ ନମଃ, ଅର୍କାୟ ନମଃ, ଭାସ୍କରାୟ ନମଃ। ଅମିତ୍ରାୟ ନମଃ, ରବେ ନମଃ, ସୂର୍ଯ୍ୟାୟ ନମଃ, ଭାନବେ ନମଃ, ଖଗାୟ ନମଃ, କୃଷ୍ଣେ ନମଃ, ହିରଣ୍ୟଗର୍ଭାୟ ନମଃ, ମାରୁତେ ନମଃ, ଆଦିତ୍ୟାୟ ନମଃ, ସାବିତ୍ରେ ନମଃ, ଅର୍କାୟ ନମଃ, ଭାସ୍କରାୟ ନମଃ। ଅମିତ୍ରାୟ ନମଃ, ରବେ ନମଃ, ସୂର୍ଯ୍ୟାୟ ନମଃ, ଭାନବେ ନମଃ, ଖଗାୟ ନମଃ, କୃଷ୍ଣେ ନମଃ, ହିରଣ୍ୟଗର୍ଭାୟ ନମଃ, ମାରୁତେ ନମଃ, ଆଦିତ୍ୟାୟ ନମଃ, ସାବିତ୍ରେ ନମଃ, ଅର୍କାୟ ନମଃ, ଭାସ୍କରାୟ ନମଃ। ଅମିତ୍ରାୟ ନମଃ, ରବେ ନମଃ, ସୂର୍ଯ୍ୟାୟ ନମଃ, ଭାନବେ ନମଃ, ଖଗାୟ ନମଃ, କୃଷ୍ଣେ ନମଃ, ହିରଣ୍ୟଗର୍ଭାୟ ନମଃ, ମାରୁତେ ନମଃ, ଆଦିତ୍ୟାୟ ନମଃ, ସାବିତ୍ରେ ନମଃ, ଅର୍କାୟ ନମଃ, ଭାସ୍କରାୟ ନମଃ। ଶାନ୍ତି ପାଠ। ଓଁ ଦେହ ଶାନ୍ତି, ଅନ୍ତରିକ୍ଷ ଶାନ୍ତି, ପୃଥିବୀ ଶାନ୍ତି, ରାପଃ ଶାନ୍ତି, ରୋଷଧୟ ଶାନ୍ତି, ବନସ୍ପତୟ ଶାନ୍ତି, ବିଶ୍ୱଦେବାୟ ଶାନ୍ତି, ବ୍ରହ୍ମ ଶାନ୍ତି, ସର୍ବଂ ଶାନ୍ତି, ଶାନ୍ତି ଦେବ ଶାନ୍ତି। ସାମ।